बापा जल्दी आन खावा को साढ़े मोर डेरी हेलानी। ओहो देखुଛୁ ତ ପିଲାଟି ଦିନୁ ତମା ନାହିଁ ଏକୁଟିଆ ମଣିଷ କେତେ କ'ଣ କରିବି। तुम आनिल जल्दी आन खावा को। ରହ ରହ ଆଣୁଛି। ରେ ନେ ଖାଇବାକୁ ନେ। ହଁ ମୋର ବାର ପ୍ରବଳ ଭୋକ ଆଉ ଖାଇଯା। बापा भगवान को डाक ये जाल जमी भल माछ पड़ू दिनटा भी भल बेपारटा भी भल होता। आसची बापा। हो बापा मुझे आसची है। ଆରେ ପୁଅ ଆଜି କାହିଁ ମୋ ମନଟାକୁ ପାପ ଛୁଉଛି ଆଜି ଦିନଟା ରହିଯା। बापा तुम खाली चिंता कर कि हेनी मोर है मुझे आसची है। ଆରେ ଆଜି ଦିନଟା ରହିଯା। चिंता करनी बापा मुझे आसची परा। କାହିଁକି ଯେ ଆଜି ମନଟା ପାପ ଛୁଉଛି। हेलो फोटो ଆଉ ହେଡ଼ମାଷ୍ଟର ମୁଁ ପଠେଇ ଦେଇଛି ଜଲ୍ଦି ତାକୁ ଖତମ କର। जीवा ओहो खरा बाहर बापा खाइबारे डेरी कले आउ न खाई जाइए भल होता जाऊँगी जाल पकई भल माछ धरबी आउ। अन्ना चलो ताको मर्डर कर दिया। ना चलो तो माटी बसिबो। चलो दिन पाई राति हेलानी पिलाटा मोर कुआड़े गला अजय आसला कुआड़े गला। पुआ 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 तोर कौन है तू कौन पाई किसी कहनु पुआ उठ पुआ मो पुअर कौन है तुम मैंने किसी कहन कौन पाई मोर पुअर कौन है पुआ उठ उठ पुआ उठ तोर कौन है पुआ। दादू तुम पुଅ नई कुलरे पड़ला ये अवसर ताकू उठेगी तुम पाखु आनी। मैं कौन करबी मो पागल को मना कर तू जानी बोली मो पागल मो कथा टिके भी मानिलानी मैं कौन करबी हे भगवान। तो जदि काम करवा इच्छा नहीं तू कौन पाए ठीक चली एलु तो भले लोग रखी मो संस्था बुड़ी चल रे बाबू मो को कथा टी मन पड़गला तो पुओ आज्ञा शुणु क्षमा करेंगे ये जड़े आपन बापा बयस लोक जदि निज बापा होते एमती व्यवहार करते दयाकोरी सब मनुष्य को समान भाव देखते जातु। पुओ मुझे पुओ नुहे तू मो पुओ तू बंचीचु तू मो पुओ तू बंचीचु पुओ। शुणु मुझे पुओ नुहे क्षमा कर मुझे पुओ नुहे। तोर विश्वास हुई ना तोर विश्वास हुई चल चल मो साथी देखी जा तो ये था तो निज आखिरे देखेबी तो विश्वास है ना
ତୁ ମୋ ପୁଅ ବୋଲି ତୋତେ ଏବେ ବିଶ୍ୱାସ ହେଲା ନା? ଆରେ ଏ ତ ଦେଖିବାକୁ ମୋ ଭଳିଆ। ଆଉ ମୋ ସାଥିରେ ଘରକୁ ଆ। ଶୁଣନ୍ତୁ, ଆପଣ ପୁଅ ଦେଖିବାକୁ ମୋ ଭଳିଆ, ହେଲେ ମୁଁ ଆପଣଙ୍କ ପୁଅ ନୁହେଁ, କ୍ଷମା କରିବେ। ପୁଅ ପୁଅ କୁଆଡ଼େ ଯାଉଛି ପୁଅ? ଆରେ ଏ ଲୋକଟାର କ'ଣ ହେଲା? ଭାଇମାନେ କିଏ କୁଆଡ଼େ ଅଛ? ଦୌଡ଼ି ଆସ ଭାଇମାନେ, ହେଲ୍ପ କର, ଆମ୍ବୁଲାନ୍ସ। ଯେଉଁ ଏମର୍ଜେନ୍ସି ପେସେଣ୍ଟଟା ଅଛି ତାର କଣ୍ଡିସନ ପତ୍ର କେମିତି ଅଛି? ଭଲ ଅଛି ତ? ଅକ୍ସିଜେନ୍ ଫକ୍ସିଜେନ୍ ଭଲ ଅଛି ତ? ହଉ କମନ୍ କମନ୍। ଡକ୍ଟର ସାର୍ ଦେଖନ୍ତୁ ୟାର କ'ଣ ହେଇଛି। ପ୍ଲିଜ୍ ଆପଣ ବ୍ୟସ୍ତ ହୁଅନ୍ତୁନି, ମୁଁ ଦେଖୁଛି। ଆରେ ଇଏ ତ ସେଇ ଲୋକଟା। ହଁ ହଁ। ୟାର କ'ଣ ହେଇଛି? ଆପଣ ଜମାରୁ ବ୍ୟସ୍ତ ହୁଅନ୍ତୁନି, ତାଙ୍କର ଟିକେ ବିପି ବଢ଼ିଯାଇଛି, ଔଷଧ ଲେଖିଦେଉଛି, ଚାଲ ଆଣିବେ। ଡକ୍ଟର ବାବୁ ମୋର କ'ଣ ହେଇଛି? ଆରେ ଆରେ ଆପଣ ବ୍ୟସ୍ତ ହୁଅନ୍ତୁନି, ମୁଁ ଦେଖୁଛି, ଆପଣଙ୍କର କିଛି ହେଇନି। ଆପଣଙ୍କର ବିପି ବଢ଼ିଯାଇଛି, ଔଷଧ ଲେଖିଦେଇଛି, ଭଲ ହେଇଯିବେ। ଭଲ ହେଇଯିବି ତ? ଆପଣ ମୋତେ ଚିହ୍ନି ପାରିଲେ? ନା ମୁଁ ତୁମକୁ ଚିହ୍ନି ପାରିଲିନି। ସେ ଯେଉଁ 25 ବର୍ଷ ତଳର ଆପଣଙ୍କର ଦୁଇଟି ଜାଆଁଳା ପୁଅ ଥିଲେ? ନା ତୁମର ଗୋଟେ ପୁଅ। ନା ନା, ଆପଣଙ୍କର ଦୁଇଟି ଜାଆଁଳା ପୁଅ ଥିଲେ। ଗୋଟେ ପୁଅକୁ ମୁଁ ଆପଣଙ୍କର ଶିଳ୍ପପତି ପାଖରେ ବିକି ଦେଇଛି। ଆପଣ ମୋତେ କ୍ଷମା କରିବେ। ପୁଅ ବାପା ମୁଁ ବୁଝିଗଲି, ତମେ ହିଁ ମୋ ପ୍ରକୃତ ବାପା। ବାପା ମୋ ଭାଇ କୁଆଡ଼େ ଗଲା? ତୋ ଭାଇକୁ ସେମାନେ ମାରିଦେଲେ। କୋଉମାନେ ମାରିଲେ ବାପା? ଗାଁରେ ଆମ ଶତ୍ରୁ ବୋଲି କେହି ନଥିଲେ। ଆମେ ବାପ ପୁଅ ହସ ଖୁସିରେ ଥିଲୁ, କିଛି ସହରୀ ଗୁଣ୍ଡା ଆସି ତୋ ଭାଇକୁ ମାରିଦେଲେ। ବାପା ମୁଁ ବୁଝିଗଲି, ଭାଇର ମରଣ ପଛେ କାହାର ହାତ ଅଛି। ଗୁଟି ଗୁଟି ସମସ୍ତଙ୍କ ବଦଲା ନେବି ବାପା, କାହାରିକୁ ଛାଡ଼ିବିନି ବାପା, ଜୀବନର ସମସ୍ତଙ୍କୁ ମାରିଦେବି।